ܒܫܝܢܐ ܐܬܐ ܠܘܟܘܢ، ܬܝܡܬܐ ܕܡܢܬܐ ܝܘܢ ܡܢ ܥܢܟܒܐ today، ܩܕ ܐܕܝܘܡ ܐܬܐ ܠܗ ܬܦܩ ܠܝ ܐܝܟ ܚܕ ܟܣܠܝ ܓܘ ܐܘܢܐ، ܓܘ ܕܐܗܐ ܐܘܢܐ، ܘܪܒܐ ܒܛܥܢܐ ܝܘܢ ܡܢܬܐ ܡܢܝܗܝ، ܘܐܝܬܢ ܚܕܟܡܐ ܒܘܩܪ̈ܐ ܒܬ ܓܘܒܢܘܟܘܢ ܥܠܝܗܝ ܐܝܟ ܡܨܝܬܝ، ܘܗܘܝܬܘܢ ܪܒܐ ܒܣܝܡ̈ܐ. ܡܢܕܪܫ ܥܐܕܘܟܘܢ ܗܘܐ ܒܪܝܟܐ، ܘܟܠ ܝܘܡܢ̈ܐ ܕܫܢܬܐ ܕܝܘܟܘܢ ܗܘܝ ܒܪܝܟܐ. ܐܢܐ ܗܘܐ ܠܝ ܓܘ ܕܗܘ ܫܢܬܐ ܕ1955. ܩܡ ܠܝ ܓܘ ܕܗܘ ܗܠ ܥܘܡܪܝ ܦܝܫ ܠܗ 14، 15، 16، ܫܘܪܐ ܠܝ ܓܘ ܙܡܪܐ، ܝܥܢܝ ܫܘܪܐ ܠܝ ܝܠܦܢ ܗܘܐ ܙܡܪܐ ܡܢ ܚܕܟܡܐ ܚܒܪ̈ܢܐ ܝܢ cousin، ܝܥܢܝ ܝܢ ܕܥܡܝ، ܐܢܝ ܕܦܬܚ ܠܗ ܚܕ ܢܕܝ ܢܘܗܕܪܐ ܓܘ ܕܗܘܟ، ܘܗܘ ܕܩܡ ܦܪܫ ܠܗ ܩܐܠܝ ܡܢ ܟܠܗ ܩܠܘ̈ܬܐ ܝܗܘܐ ܡܝܩܪܐ، ܐܠܗܐ ܡܚܣܐ ܠܗ، ܝܠܗ ܡܝܩܪܐ ܐܝܣܚܩ ܓܒܪܘ، ܗܘ ܕܩܡ ܚܙܐ ܠܝ ܐܝ ܐܘܪܚܐ ܕܦܝܫܢ ܙܡܪܐ ܐܕܝܘܡ ܩܐ ܒܢܝ̈ ܡܠܬܝ ܐܝܟܐ ܕܝܢܐ. ܓܘ ܫܢܬܐ ܕ70 ܘ71، 72، 73، 74، ܐܝܬ ܗܘܐ ܠܢ ܢܕܝ ܢܘܗܕܪܐ، ܘܟܠ ܡܢܕܝܢ̈ܐ ܕܒܪܝ ܗܘܐ ܬܡܐ، ܡܢ حفلات ܝܠܗܝ، دعوات ܝܠܗܝ، ܐܝܬ ܗܘܐ ܠܢ فرقة ܬܡܐ ܘܙܡܪܚ ܗܘܐ ܗܠ 75، 75 ܓܘܝܐ ܗܘܐ ܠܝ، ܘܒܬܪ ܓܘܪܬܝ 20 ܝܘܡܢ̈ܐ ܙܝܠ ܗܘܐ ܠܝ العسكرية. So ܐܝܓܗ ܠܝܬ ܗܘܐ ܠܝ ܚܕ ܝܣܘܪܐ ܓܘ ܢܕܝ ܘܓܘ ܙܡܪܐ ܘܓܘ ܕܐܝܟ. So عسكرية ܗܘܐ ܟܠ ܕܪܒܝ ܝܘܡܢܝ̈ܬܐ ܗܘܐ ܒܣ 8 ܝܘܡܢ̈ܐ. ܐܢܐ ܝܘܢ ܓܢܢ ܣܒܐ، ܟܒܝܪܐ ܐܢܫ̈ܐ ܟܐܡܪܝ ܛܠܝ، ܝܥܢܝ، ܬܡܝ ܕܪܐ ܠܘܟ ܐܝ لقب ܕܣܒܐ. ܫܡܐ ܕܒܒܝ ܝܠܗ ܣܒܐ، ܘܫܡܐ ܕfamily ܕܝܝ ܝܠܗ ܡܢܨܘܪ. ܦܐܢܐ ܠܐ ܩܒܢ ܗܘܐ ܡܣܟܪ ܗܘܐ ܫܡܐ ܕܒܒܝ، ܗܪ ܩܡ ܕܪܢ ܓܢܢ ܣܒܐ. So ܡܢ عراق ܘܗܠ ܕܒܛܠܝ ܠGreek ܘܐܬܐ ܠܝ ܠܐܡܪܝܟܐ، ܗܪ ܩܪܝ ܠܝ ܓܢܢ ܣܒܐ. حتى ܝܠܝ ܐܚܘܢܘ̈ܬܝ، ܐܝܓܗ ܕܐܡܪܝ ܠܐ ܟܐܡܪܝ ܓܢܢ، ܗܪ ܟܐܡܪܝ ܓܢܢ ܣܒܐ. ܦܐܝ لقب ܝܠܗ ܫܡܐ ܕܒܒܝ. ܫܡܐ ܕܒܒܝ ܝܠܗ ܣܒܐ، ܘܩܕܪܝܚ ܒܫܡܐ ܕܡܪܝ ܣܒܐ. ܐܚܪܢܐ ܫܘܪܝܐ ܕܐܟܝ ܕܐܡܝܪܝ ܛܠܟ ܡܢ 70، 71، 72، ܩܡ ܫܘܪܐ ܠܢ ܒܙܡܪܐ. ܗܠ ܦܠܛ ܠܝ ܡܢ ܐܬܪܐ ܫܢܬܐ ܕ80. ܫܢܬܐ ܕ80 ܦܠܛ ܠܝ ܡܢ ܐܬܪܐ، ܙܝܠ ܠܝ ܠܝܘܢܢ. ܓܘ ܝܘܢܢ ܠܝܬ ܗܘܐ ܚܕ آلة موسيقية ܕܡܚܢ ܗܘܐ ܓܘܗ، ܦܙܒܢ ܠܝ ܚܕ ܒܙܘܩ ܝܘܢܢܝ، ܫܘܪܐ ܠܝ ܡܚܝܐ ܬܡܐ، ܘܝܠܦ ܗܘܐ ܠܝ ܚܕ قسم، ܘܙܡܪܢ ܗܘܐ ܙܡܪ̈ܝܬܐ ܘܥܒܕܢ ܗܘܐ ܙܡܪ̈ܝܬܐ ܕܓܢܝ ܬܡܐ. ܘحتى ܝܘܢ ܥܒܝܕܐ ܚܕ كاسيت ܓܘ ܐܬܝܢܐ، ܒܫܡܐ ܕܐܝܟ ܡܘܛܢܝ ܕܐܟܝ ܦܪܫܬܝ ܡܢܘܟ. ܒܣ ܠܐ ܡܩܪܘܒܬܘܢ ܠܝ ܡܝ ܝܠܗ ܚܒܪܢܐ ܕܐܢܝ ܙܡܪ̈ܝܬܐ، ܣܒܒ ܝܘܢ ܡܘܢܫܝܐ ܕܗܘܢ ܥܒܝܪܐ ܒܥܘܡܪܐ. ܗܠ ܐܝܓܗ ܕܡܛܐ ܠܝ ܠܐܡܪܝܟܐ ܒܬܪ ܬܪܝ ܫܢ̈ܐ ܘܬܪܝ ܝܪ̈ܚܐ ܕܦܝܫܬܝ ܓܘ ܝܘܢܢ. ܡܛܐ ܠܝ ܠܐܡܪܝܟܐ ܫܢܬܐ ܕ82، ܘܬܡܐ ܚܝܪܝ ܐܗܘܠ، ܝܥܢܝ ܕܐܟܝ ܝܠܗ ܙܡܪ̈ܝܬܐ، ܕܐܟܝ ܝܠܗ style ܓܘܢܐ ܕܙܡܪܐ، ܝܠܦ ܠܝ ܘܬܪܝ ܬܠܬܐ ܫܢ̈ܐ ܚܪܬܐ، ܩܡ ܡܙܡܪܝ ܠܝ ܓܘ ܚܕ مطعم ܕMiddle East Restaurant ܗܘܐ ܫܡܗ. ܬܡܐ ܡܚܢ ܗܘܐ ܒܙܘܩ، ܚܕ ܡܚܝܐ violin ܡܢܝ، ܦܡܢ ܬܡܐ ܡܫܘܪܐ ܠܝ، ܦܠܛ ܠܝ ܝܥܢܝ ܐܙܐ ܙܡܪܐ ܓܘ ܡܠܬ. ܗܠ 86، 1986، 1/1 ܦܠܛ ܠܝ ܗܘ شريط، ܗܘ ܒܫܡܐ ܕܢܘܗܕܪܐ ܗܘܐ شريط. ܒܣ ܐܢܫ̈ܐ ܠܐ ܟܐ ܝܕܥܝ ܟܒܝܪܐ ܒܘܬ ܢܘܗܕܪܐ، ܝܗܘܐ ܙܘܠܩܠܐ ܕܟܘܚܐ. ܟܘܚܝ، ܟܘܚܝ. ܘܡܢ ܬܡܐ ܡܫܘܪܐ ܠܝ ܘܗܠ ܐܕܝܘܡ، ܘܟܫܟܪܢ ܐܠܗܐ ܠܐ ܝܚܠܢ ܕܩܡ ܝܗܒܠ ܩܐ ܕܝܝ. ܟܘܚܝ، ܟܘܚܝ، ܥܡܪܐ ܕܢܗܪܝ ܬܝܢܐ ܬܠܗܨܬܐ، ܓܪܫܐ ܡܪܪܝ. ܟܘܚܝ، ܟܘܚܝ، ܥܡܪܐ ܕܢܗܪܝ ܬܝܢܐ ܬܠܗܨܬܐ، ܓܪܫܐ ܡܪܪܝ، ܕܗܘܝܐ ܒܪܝܟܬܐ ܪܘܫܢܐ ܕܝܝ، ܕܗܘܝܐ ܒܪܝܟܬܐ ܪܘܫܢܐ ܕܝܝ. ܐܗܐ ܙܡܪܬܐ ܝܗܘܐ ܐܝ ܩܕܡܝܬܐ ܕܙܡܝܪܐ ܠܝ ܓܘ ܘܒܘܫ ܪܒܐ، ܝܥܢܝ، ܫܘܗܪܝ، ܝܥܢܝ، ܗܘܐ ܠܝ ܒܘܫ ܡܫܡܗܐ ܓܘ ܕܐܗܐ ܙܡܪܬܐ ܓܘ ܡܕܝܢܬܐ ܕܫܝܟܓܘ، ܐܬܪܐ ܕܐܡܪܝܟܐ. طبعا ܟܠ ܙܡܪ̈ܝܬܝ ܝܠܗ ܩܪܝܒܐ ܠܠܒܝ، ܒܣ ܐܝ ܒܘܫ ܩܪܘܒܬܐ ܕܝܢ ܟܬܝܒܐ ܘܕܝܢ، ܝܥܢܝ، ܕܝܠܗ ܐܢܫ̈ܐ ܒܐܘܬܪܐ ܓܘܗ ܝܠܗ ܙܡܪܬܐ ܕܣܒܐ ܘܢܘܓܐ. So ܐܗܐ ܙܡܪܬܐ ܐܢܐ ܟܬܝܒܐ ܠܝ، ܐܢܐ ܡܘܬܒܐ ܠܝ لحن. ܐܝܟ ܕܝܢ ܒܚܫܒܐ ܩܡ ܣܓܠܢ ܗܘܐ ܠܗ ܓܘ ܫܢܬܐ ܕ1996. ܐܝ ܙܡܪܬܐ ܒܘܫ ܩܪܝܒܬܐ. ܝܥܢܝ ܟܠ ܙܡܪ̈ܝܬܝ ܒܥܝܢ ܠܗ، ܣܒܒ ܐܢ ܠܐ ܒܥܝܢ ܗܘܐ ܙܡܪ̈ܝܬܝ ܠܐ ܙܡܪܢ ܗܘܐ ܠܗ ܓܘ كاسيت. ܝܥܢܝ ܐܝܬ ܚܕܟܡܐ ܙܡܪ̈ܝܬܐ ܓܪܓ ܠܐ ܙܡܪܢ ܗܘܐ ܠܗ، ܒܣ ܡܢ ܠܐ ܟܪܐ، ܝܥܢܝ ܠܝܬ ܗܘܐ ܙܡܪ̈ܝܬܐ ܐܝܓܗ كثافة ܠܝܬ ܗܘܐ كبيرة، ܒܣ ܕܐܗܐ ما شاء الله، ܝܥܢܝ، ܐܢܐ ܒܓܢܝ ܟܬܒܢ. ܠܝܦ ܠܝ ܡܢ شاعر ܕܐܡܪܝ ܗܘܐ شعر ܛܠܝ، so ܠܝܦ ܠܝ ܡܢܗ كبيرة. ܙܡܪܬܐ ܕܣܒܐ ܘܢܘܓܐ ܐܝܬ ܗܘܐ ܚܕ ܐܫܘܪ، ܐܝܬ ܗܘܐ ܠܗ insurance، ܝܥܢܝ تأمين، تأمين سيارات ܝܗܘܐ، ܒܝܬܘܢ̈ܐ ܝܗܘܐ، الحياة ܝܗܘܐ، ܟܠ ܡܢܕܝ ܐܝܬ ܗܘܐ ܬܡܐ. ܐܘܐ ܐܬܐ ܠܗ ܬܝܒ ܠܗ ܒܪܩܘܒܠܝ ܘܐܡܝܪܗ ܐܝܬ ܠܝ ܚܕ ܒܒܐ ܘܐܝܬ ܠܝ ܚܕ ܒܪܘܢܐ. So ܐܢܝ ܡܘ ܟܐ ܦܝܫܝ؟ ܟܐ ܦܝܫܝ ܣܒܐ ܘܢܘܓܐ. ܐܡܝܪܗ ܒܪܘܢܝ ܝܐ ܡܪܬܐ ܒܒܝ، ܐܠܐ ܡܪܩܕܢܘܟ ܓܘ ܚܠܘܠܝ ܒܣܝܦܐ ܘܡܛܠܐ. ܐܡܝܪܗ ܒܪܘܢܝ ܕܓܘܪ ܩܡ ܬܡܟܚ ܠܗ ܐܝ ܒܪܬܐ ܕܒܥܝܬ ܠܗ، ܘܚܪܬܐ ܐܢܐ ܪܩܕܢ ܩܡ ܡܢ ܦܝܫܢ ܣܒܐ ܢܦܠܝ، ܝܥܢܝ ܒܪܟܟܝ، ܕܠܐ ܡܪܝ ܕܡܨܢ ܩܝܡܢ. So ܐܢܐ ܬܘܚܡܢܝ ܓܘ ܕܐܗܐ ܙܡܪܬܐ ܪܒܐ، ܬܘܚܡܢܝ ܓܘ ܕܐܗܐ ܙܡܪܬܐ ܘܙܠ ܠܝ، ܝܥܢܝ، ܗܝ ܥܕܢܐ ܗܘܝ ܡܛܝ ܒܒܝ ܝܡܝ ܠܐܢܝ ܐܠܗܐ ܡܚܣܐ ܠܗ ܬܪܘܝ. ܗܘܝ ܡܛܝ ܠܐܡܪܝܟܐ، ܦܐ ܐܢܐ ܓܗ ܕܟܬܒܢ ܗܘܐ، ܚܕ ܚܕ ܥܕܢܐ ܩܪܢ ܗܘܐ ܠܗ ܛܠܝ ܕܡܐ ܕܥܝܢܝ ܢܟܬܝ ܗܘܐ. So، ܝܥܢܝ ܐܡܝܪܝ ܒܢܓܚܐ ܐܝܐ ܙܡܪܬܐ، ܐܡܝܪܝ ܝܥܢܝ ܪܒܐ ܒܫܩܠܐ ܫܡܐ ܐܗܐ ܙܡܪܬܐ ܣܒܐ ܘܢܘܓܐ. ܘܕܡܓܕ ܝܥܢܝ ܐܝܓܗ ܕܙܡܝܪܐ ܠܝ ܘܟܬܝܒܐ ܠܝ ܘܡܠܚܢܐ ܠܝ ܘܐܝܓܗ ܕܙܡܝܪܐ ܠܝ ܓܘ استوديو، ܩܡ ܙܡܪܚ ܠܗ ܐܢܐ ܘܐܚܘܢܝ عصام ܣܒܐ، حبي ܘܫܠܡܝ ܛܠܗ ܘܝܕܥ ܗܘ ܪܝܚܐ. ܘܙܡܪܬܐ ܕܐܟܝ ܕܐܡܪܚ ܢܝܢܐ، ܚܕ ܙܒܢܐ ܝܠܗ. ܝܥܢܝ ܙܒܢܐ ܕܗܘ ܙܒܢܐ ܕܐܝܬ ܗܘܐ ܟܘܚܝ ܘܐܢ ܙܡܪ̈ܝܬܐ ܥܬܝܩ̈ܐ، كبيرة ܡܢ ܐܢܫ̈ܐ ܕܝܠܗ ܒܥܘܡܪܢ، ܝܥܢܝ ܕܝܠܗ ܩܝܡܐ ܠܐܢ ܙܡܪ̈ܝܬܐ، ܓܒܝ ܐܢ ܙܡܪ̈ܝܬܐ. ܒܣ ܐܝ جيل ܚܕܬܐ ܕܝܠܗ ܒܐܬܝܐ، ܝܥܢܝ ܕܝܠܗ ܐܬܝܐ ܘܕܝܠܗ ܒܐܬܝܐ، ܐܢ ܐܡܪܬ ܠܗ ܟܘܚܐ ܒܐܡܪܝ ܡܝ ܝܠܗ ܟܘܚܐ. ܠܐ ܟܝܕܥܝ، ܒܣ ܐܢ ܐܡܪܬ ܠܗ ܢܝܢܐ ܟܠܗ ܩܝܡܝ. ܐܘ ܢܝܢܐ ܓܒܝ ܠܗ. ܘܢܝܢܐ ܙܐ، ܕܐܟܝ ܩܡ ܬܚܪܢܗ ܘܟܬܒܢܗ، ܣܒܒ ܐܝܬ ܗܘܐ ܠܝ ܚܕܐ ܐܡܬܐ ܐܝܓܗ ܕܒܪܝ ܗܘܐ ܕܥܘܬܐ ܐܝ ܙܡܪܐ ܗܘܐ ܐܚܢܢ ܡܓܘܒܚ ܗܘܐ. ܦܐ ܐܝ ܙܡܪܬܐ ܝܗܘܐ ܡܢ ضمن ܕܐܢ ܙܡܪ̈ܝܬܐ ܕܙܡܪܐ ܗܘܐ ܠܗ. So ܐܝ ܙܡܪܬܐ ܙܡܪܐ ܗܘܐ ܠܗ ܒܣ كبيرة ܢܝܚܐ ܐܡܪܐ ܗܘܐ ܢܝܢܐ، ܢܝܢܐ ܘܢܝܢܐ، ܢܝܢܐ ܘܢܝܢܐ، ܢܝܢܐ، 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 ܐܬܝܬ ܕܝܢܘܝ، ܘܗܠܐ ܝܘܪ، ܗܠܐ ܝܘܪ، ܡܪܝܘܚܬܝ. ܠܐ ܝܕܥܢ ܡܐ ܠܫܢܐ ܙܡܪܐ ܗܘܐ ܠܗ، ܒܚܫܒܢ ܒܬܘܪܟܝ ܝܗܘܐ، ܒܣ ܐܝܓܗ ܕܒܩܪ ܗܘܐ ܠܝ ܒܕܗܘ ܙܡܢ ܓܡ ܒܩܪܢ ܗܘܐ، ܝܥܢܝ ܟܐܡܪܝ ܐܢܝ ܝܗܘܕܝ̈ܐ ܟܙܡܪܝ ܗܘܘ ܠܗ. ܐܝ ܙܡܪܬܐ ܟܙܡܪܝ ܗܘܘ ܠܗ ܝܗܘܕܝ̈ܐ. ܒܣ ܐܢܐ ܡܝ ܥܒܕ ܠܝ، ܐܢܐ ܩܡ ܡܬܢ، ܩܡ ܥܒܕܢ ܢܝܢܐ، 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 ܢܝܢܐ ܒܪܬܐ ܕܢܝܢܘܝ، ܐܝ ܗܘܪ، ܐܝ ܗܘܪ، ܢܝܢܐ. ܩܡ ܥܒܕܢ ܓܘ ܕܐܘܐ ܐܝܩܥ ܩܕ ܐܘܐ جيل ܕܐܡܝܪܝ ܩܐܠܟܝ ܕܝܠܗ ܒܐܬܝܐ ܚܕܬܐ، ܗܕܟܐ ܡܢܕܝ ܓܒܝ. So، ܐܢܝ ܬܪܘܝ، ܒܬܪ ܡܐ ܩܡ ܥܒܕܢ ܢܝܢܐ video clip، ܐܟܐ ܓܘ ܐܬܝܪܐ ܕܥܫܬܪ، ܒܫܩܠ ܠܗ ܫܡܐ. ܡܓܕ ܒܫܩܠ ܠܗ ܫܡܐ. ܒܣ ܣܒܐ ܢܘܓܐ ܐܢܐ ܠܐ ܝܘܢ ܥܒܝܕܐ ܠܗ، ܗܘܠܗ ܥܒܝܕܐ ܠܗ ܓܘ ܦܪܢܣܐ، ܗܘܠܗ ܥܒܝܕܐ ܕܐܟܝ ܝܠܗ ܚܒܪ̈ܢܐ، ܣܒܐ ܢܘܓܐ ܕܐܟܝ ܝܠܗ ܒܥܒܕܐ، ܗܘܠܗ ܥܒܝܕܐ ܠܗ ܡܐܟ تمثيلية ܡܢܕܝ. Yes. ܡܢܕܪܫ ܒܛܥܢܐ ܡܢܬܐ ܡܢܘܟܘܢ، ܓܫܩܢ̈ܐ ܡܘܚܒ̈ܐ، ܓܪܓ ܚܙܝܬܘܢ ܠܗ ܐܗܐ ܦܝܠܡܐ ܝܢ ܟܬܒܬܐ ܝܢ ܡܢܕܝ ܠFacebook ܝܢ ܕܘܟܢ̈ܐ ܐܚܪ̈ܢܐ، موقع ܕܥܢܟܒܐ Today، ܝܥܢܝ ܐܕܝܘܡ ܝܘܡܐ Today. ܕܐܟܝ ܕܐܡܝܪܝ ܩܐܠܟ ܐܢܐ ܫܘܪܐ ܠܝ ܓܘ ܫܢܬܐ ܕ86، ܐܘ ܬܝܦܝ ܩܕܡܝܐ ܦܠܛ ܠܗ ܗܘܐ ܐܘ ܕܫܘܒܚܐ. ܐܚܢܝ ܝܠܗ ܟܬܒܚ ܫܬܐ. ܟܘ ܠܐ ܟܬܒܚ ܠܟܣܝܬ ܫܬܐ، ܟܐ ܟܬܒܚ volume. ܝܥܢܝ ܐܝ ܙܘܪ ܩܠܐ ܩܕܡܝܐ، ܕܬܪܝ، ܕܬܠܬܐ، ܗܕܟܐ. So ܓܘ 86 ܥܒܕ ܠܝ ܬܠܬܐ ܙܘܪ ܩܠܐ، ܝܥܢܝ ܬܠܬܐ tape، ܬܠܬܐ شريط ܥܒܕ ܠܝ. ܟܠ شريط ܗܘܐ مكون ܡܢ ܚܕ، ܐܘ ܩܕܡܝܐ ܗܘܐ ܬܡܢܝܐ، ܐܚܪܢܐ 10، 10. So واحد واحد، ܝܥܢܝ ܚܕ ܒܚܕ، ܫܢܬ 86 ܦܠܛ ܠܗ tape ܕܫܘܒܚܐ، 1/4، 86 ܦܠܛ ܠܗ، ܫܩܠ ܠܝ ܛܢܒܘܪܝ، ܐܡܐ ܫܩܠ ܠܗ ܫܡܐ. ܫܩܠ ܠܝ ܛܢܒܘܪܝ ܘܣܩ ܠܝ ܒܛܘܪ̈ܢܐ، ܛܘܪ̈ܢܐ ܕܐܠܩܘܫ ܕܝܪܝ ܫܛܪ̈ܢܐ. So ܐܝ ܙܡܪܬܐ ܫܩܠ ܠܗ ܫܡܐ ܘܓܘ ܕܐܘ tape ܫܩܠ ܠܗ ܫܡܐ ܙܐ ܙܡܪܬܐ ܕܙܝܪܝܢܐ. ܙܝܪܝܢܐ ܘܙܝܪܝܢܐ، ܘܗܝ ܙܝܪܝܢܐ ܘܙܝܪܝܢܐ، ܙܝܪܝܢܐ ܘܙܝܪܝܢܐ، ܐܙܚ ܓܘ ܡܪܓܐ ܩܝܢܐ. So ܐܢܝ ܙܡܪܝܬ̈ܐ ܓܘ ܕܐܘܐ tape ܦܠܛ ܠܗ 1/4، ܫܢܬ 86، ܚܪܬܐ ܥܒܕ ܠܝ ܚܕ ܐܚܪܢܐ، 1/9، tape ܕܙܡܪ̈ܐ، ܬܝܢ ܙܡܝܪܐ ܒܫܡܐ ܕܙܡܪ̈ܐ. ܬܢܚ ܪܩܕܚ ܫܝܚܢܝ، ܘܐܝܕܚ ܬܕܘܩ ܠܒܕܪܢܝ، ܣܪܓܘܢ ܒܩܠܝ ܒܙܡܪܐ، ܘܐܢܐ ܒܫܝܫܢ ܓܢܝ. ܐܝ ܙܡܪܬܐ ܙܐ ܫܩܠ ܗܘܐ ܠܗ ܫܡܐ ܓܘ ܕܐܝ ܥܕܢܐ، ܝܥܢܝ ܕܘܟܐ ܓܘ ܐܢܝ. ܘܙܘܪ ܩܠܐ ܕܐܝܬܝ ܕܐܗܐ، ܝܠܗ ܡܢܝܢܐ ܝܠܗ 26. So ܟܠ ܚܕܟܡܐ ܡܢܝܗܝ ܝܘܢ ܥܒܝܕܐ 10، ܚܕܟܡܐ ܡܢܝܗܝ ܝܘܢ 11. ܝܥܢܝ total، ܝܥܢܝ رصيد ܕܙܡܪܝܬ̈ܐ ܕܐܝܬܠܝ ܐܢܐ، ܝܠܗ 260 ܕܝܘܢ ܙܡܝܪܐ ܓܘ ܟܣܝܬ̈ܐ. ܒܣ ܐܝܬܠܝ ܐܡܐ ܐܚܪ̈ܢܐ، ܝܥܢܝ ܗܠܐ ܠܐ ܝܘܢ ܙܡܝܪܐ، ܘܐܠܗܐ ܝܗܒܠ ܠܢ، ܝܥܢܝ، ܚܕ ܩܨܐ ܐܚܪܢܐ ܚܝ̈ܐ، ܩܕ ܗܘܐ ܒܝ ܥܒܕܢ ܚܕ ܡܢܕܝ ܐܚܪܢܐ ܚܕܬܐ ܩܐ ܕܥܬܝܕ ܝܠܗ ܒܐܬܝܐ. ܛܘܒܐ، ܛܘܒܐ ܕܚܕ ܝܘܡܐ ܐܬܢ ܗܘܐ ܠܐܟܐ، ܝܥܢܝ ܕܝܪܢ ܗܘܐ ܠܐܬܪܐ ܘܥܒܕܢ ܗܘܐ، ܒܣ ܕܐܗܐ ܒܬܪ ܠܐ ܒܝ ܣܒܒ ܫܢ̈ܐ ܪܒܐ ܝܠܗܝ، ܫܢ̈ܐ ܟܒܝܪ̈ܐ ܝܠܗܝ، ܘܚ ܒܥܒܪܐ ܒܫܢ̈ܐ. ܒܣ ܐܢܐ ܘܢ ܐܬܝܐ ܠܥܢܟܒܐ، ܐܝܒܝ ܐܡܪܢ ܫܢܬܐ ܕ1972، 73، ܚܕ ܡܢܕܝ ܠܐ ܡܬܚܪܢ ܟܒܝܪܐ. ܐܝܬ ܗܘܐ ܠܗܘܢ ܚܕ حفلة ܕنادي الموظفين، ܐܘ ܥܬܝܩܐ. ܐܝܬ ܗܘܐ ܚܕ حفلة ܬܡܐ، ܐܝܬ ܗܘܐ ܡܬܥܠܢ سلة ܗܘܐ، رياضيين ܗܘܐ، ܗܕܟܐ ܗܘܐ ܐܝܬ ܠܝ ܟܒܝܪܐ فرق ܡܢ خارج ܥܢܟܒܐ، ܘܡܬܥܠܝ بالأخير ܥܒܕ ܠܗ حفلة. So ܐܢܐ ܝܘܢ ܙܡܪܬ ܕܗܝ حفلة. ܐܢܐ ܐܡܪܚ ܠܐ ܝܘܢ ܒܬܚܪܐ 71، 72، 73، ܗܕܟܐ ܡܢܕܝ. ܡܓܕ ܕܐܗܐ ܕܝܢ ܒܐܬܝܐ ܠܥܢܟܒܐ، ܝܥܢܝ ܥܢܟܒܐ ܟܒܝܪܐ ܝܠܗ ܒܣܡܬܐ، ܝܥܢܝ ܗܘܢ ܒܪܓܫܐ ܒܓܢܝ ܩܕ ܥܢܟܒܐ ܝܠܗ، ܝܥܢܝ ܡܚܝܡܐ ܕܟܠܢ ܕܝܬ ܣܘܪܝܐ ܟܠܗ ܓܘܗ، ܟܠ ܕܘܟܢ̈ܐ ܝܠܗ ܦܬܝܚܐ. ܒܣ ܚܕ ܡܢܕܝ ܝܘܢ ܒܓܥܙܐ ܡܢ ܕܐܝ ܬܘܙ ܐܝܬܢ ܘܡܢ ܕܐܝ system ܕسيارات ܕܕܢܝ، ܝܥܢܝ ܠܐ ܝܠܗ ܒܛܪܝܐ ܐܘ، ܝܥܢܝ ܠܝܬܢ قانون. قانون ܠܝܬ. ܒܣ ܐܢܐ ܟܒܝܪܐ ܟܐ ܦܨܚܢ ܐܟܐ ܓܕ ܟܝܬܢ ܥܢܟܒܐ، ܗܪ ܟܐ ܦܝܫܢ، ܝܥܢܝ ܬܪܝ ܬܠܬܐ ܝܘܡܢ̈ܐ، ܟܐ ܕܥܪܢ ܠܕܗܘܟ ܐܚܪܢܐ ܟܝܬܢ ܐܟܐ، ܘܐܝ ܐܝܬܝܬܝ ܕܝܢ ܐܬܝܐ ܚܠܘܢܐ ܐܬܝܐ ܬܕ ܚܕܪܢ ܗܘܐ ܝܢ ܬܕ ܚܙܢ ܗܘܐ، ܘܐܢ ܐܬܝܐ ܗܡ ܕܚܙܢ ܗܘܐ ܐܢܫ̈ܐ ܕܝܝ، ܘܗܡ ܕܚܙܢ ܗܘܐ ܡܬܘܐ، ܝܥܢܝ ܡܕܝܢܬܝ ܕܗܘܟ، ܘܗܪ ܗܕܟ ܥܢܟܒܐ، ܘܐܢ ܐܬܝܐ ܬܐ ܟܒܝܪܐ حفلات، ܝܥܢܝ، ܘܠܐ ܛܠܝܒܝ ܬܕ ܐܬܢ ܗܘܐ. ܘܕܐܟܝ ܕܐܡܪܢ، ܕܐܟܝ ܕܐܡܪܝ ܛܠܒܘܢ، ܟܡܐ ܕܗܘܐ ܠܝ ܚܝܠܐ، ܐܠܗܐ ܝܗܒܠ ܠܝ ܚܝܠܐ، ܐܢܐ ܒܐܬܢ ܘܡܓܪܒܢ ܩܕ ܡܟܡܠܢ ܘܓܒܘܬܝ ܗܠ ܝܘܡܐ ܕܡܘܬܐ. ܡܐܟ ܕܐܡܝܪܘܟܘܢ ܬܐ business، ܝܥܢܝ ܬܐ ܩܐ ܫܘܠܐ ܥܒܕܢ ܠܐܟܐ، ܠܐ ܝܘܢ ܒܚܫܒܐ ܐܝܒܝ ܥܒܕܢ ܕܐܗܐ ܒܬܪ ܩܐ ܫܘܠܐ. ܒܣ ܒܠܟܐ ܐܬܢ، ܝܥܢܝ، ܙܒܢܝ ܚܕ ܒܝܬܐ ܠܐܟܐ، ܬܕ ܐܝܡܢ ܕܐܬܢ ܗܘܢ ܠܐܟܐ. ܘܛܘܒܐ ܕܐܬܢ ܗܘܐ ܠܐ ܗܘܝܬܢ ܗܘܐ ܫܘܠܐ. ܝܥܢܝ ܐܬܢ ܗܘܐ ܬܐ ܒܣ ܚܕܪܐ، ܚܙܢ ܗܘܐ ܐܢܫ̈ܐ ܕܝܝ، ܚܙܢ ܗܘܐ ܡܕܝܢܬ̈ܐ ܐܚܪ̈ܢܐ ܕܠܐ ܝܘܢ ܚܙܝܐ. ܘܛܠܒܢ ܡܢ ܡܪܝܐ ܐܠܗܐ ܩܕ ܡܫܪܐ ܫܝܢܐ ܘܫܠܡܐ، ܝܥܢܝ، ܓܘ ܟܠܝܗܝ محافظات ܕܝܠܗ ܓܘ عراق. ܬܕ ܗܘܐ ܒܝ ܙܝܪܢܐ ܟܠܗ. ܗܘܢ ܥܒܝܕܐ ܚܕܟܡܐ ܙܡܪ̈ܝܬܐ ܚܕܬ̈ܐ، ܒܠܟܐ ܟܒܝܪܐ ܡܢ ܐܢܫ̈ܐ ܗܘܐ ܚܙܝܐ ܓܘ YouTube، ܡܐܟ single، ܟܐܡܪܚ ܠܗ single، ܚܕ ܚܕ. ܚܕ ܚܕ ܗܘܢ ܥܒܝܕܐ ܚܕ، ܬܪܝ، ܬܠܬܐ، ܝܥܢܝ تقريبا ܚܡܫܐ ܐܫܬܐ ܙܡܪ̈ܝܬܐ ܗܘܢ ܥܒܝܕܐ ܝܠܗ، ܐܝܢܐ ܒܚܝܠܐ ܕܐܠܗܐ ܗܘܢ ܥܒܕܐ ܚܡܫܐ ܚܢܐ ܓܘ ܕܗܘܟ، ܕܐܗܐ ܕܝܢ ܐܬܝܐ. ܐܢ ܡܕܘܢ ܚܠܨܢܗ، ܝܥܢܝ ܦܪܩܢܗ، okay، ܐܢ ܠܐ، ܫܕܪܝ ܠܗ ܛܠܝ ܠܐܡܪܝܟܐ، ܬܡܐ ܒܙܡܪܢܗ. ܘܟܠܗ ܐܢܝ ܙܡܪ̈ܝܬܐ ܘܐܢ ܚܡܫܐ ܚܢܐ ܘܐܢ ܕܝܠܗ ܦܝܫܐ ܡܚܢܐ ܠܕܘܟ ܕܐܗܐ ܒܥܒܕܢ ܠܗ ܚܕ CD ܚܕܬܐ ܚܢܐ ܙܘܩܐ ܒܚܝܠܐ ܕܡܪܝܐ. ܐܝ ܐܢܐ مشاريع ܕܝܝ ܕܐܗܐ ܕܝܢ ܒܥܒܕܐ. ܣܒܒ ܟܒܝܪܐ ܙܡܪ̈ܝܬܐ ܐܝܬܝ، ܠܐ ܟܐ ܡܝܕܢ ܓܘܝܗܝ. ܘܬܐ ܟܒܝܪܐ ܙܡܪ̈ܐ ܗܘܠܝ، ܝܥܢܝ ܛܠܒܝ ܡܢܝ ܙܡܪܬܐ ܝܘܢ. ܐܢܐ ܚܕ ܒܣܡܐ ܕܓܢܝ، ܝܥܢܝ ܟܘܓܐ ܠܐ ܟܘܕܢ ܓܢܝ شاعر. ܒܣ ܟܬܒܢ. ܝܥܢܝ ܕܐܟܝ ܕܐܡܪܝ ܒܫܘܪܝܐ ܐܡܪܝ ܕܝܢ ܝܠܝܦܐ ܡܢ ܕܐܢܝ شعراء ܕܩܪܝ ܙܡܪ̈ܝܬܐ، ܦܐ ܝܠܦ ܠܝ ܡܢܝܗܝ، ܗܘܝ ܒܣܝܡ̈ܐ ܟܠܝܗܝ. ܠܐ ܒܥܝܢ ܕܟܪܢ ܫܡܝܗܝ، ما شاء الله ܟܒܝܪ̈ܐ ܝܠܗܝ. So ܙܡܪ̈ܝܬܐ ܕܟܐ ܟܬܒܢ ܠܗܘܢ ܐܢܐ ܝܠܗ ܡܐܟ ܩܨܬܐ. ܝܥܢܝ ܡܐܟ ܙܡܪܬܐ ܕܣܒܐ ܢܘܓܐ ܝܗܘܐ قصة. ܐܝ قصة ܐܢ ܟܬܒܬ ܐܠܗ، ܝܥܢܝ automatic ܐܝ ܙܡܪܬܐ ܟܐ ܢܓܚܐ. ܘܟܐ ܕܪܢ ܚܒܪ̈ܢܐ ܕܪܢ ܠܗ مثلا، ܐܝܬܢ ܚܒܪ̈ܢܐ مثلا ܬܕ ܠܐ ܗܘܝ ܟܒܝܪ̈ܐ ܩܘܝ̈ܐ ܬܕ ܠܐ ܦܗܡܝ ܠܗ. ܕܪܢ ܚܕ ܡܢܕܝ بسيط، ܬܕ ܟܠ ܥܡܐ ܦܗܡ ܠܗ، ܙܥܘܪ̈ܐ ܘܪܒܐ. ܘܒܗܝܓܗ ܐܢ ܐܝܬܢ ܙܡܪ̈ܝܬܐ ܐܚܪ̈ܢܐ ܥܡܝ̈ܐ، ܝܥܢܝ folklore، ܓܪܓ ܡܬܒܚ ܚܒܪ̈ܢܐ ܕܡܐܟ ܟܘܚܐ، ܠܐ ܟܐ ܝܕܥܝ ܟܘܚܐ ܡܝ ܝܠܗ، ܡܐܟ ܓܘܕܐ، ܠܐ ܟܐ ܝܕܥܝ ܓܘܕܐ ܡܝ ܝܠܗ ܟܒܝܪܐ ܡܢ ܐܢܫ̈ܐ. ܘܡܢܕܝܢ̈ܐ ܕܝܢ ܫܪܝܚܐ ܓܘ ܓܘܕܐ، ܝܥܢܝ مثلا ܕܘܓܝܐ ܘܠܘܠܒܐ، ܐܢܐ ܡܢܕܝܢ̈ܐ ܠܐ ܟܐ ܝܕܥܝ ܠܗ. So ܐܝܓܗ ܕܐܢ ܒܩܪܝ ܠܝ ܟܒܝܪܐ ܟܐ ܦܨܚܢ ܬܕ ܐܡܪܢ ܠܗ ܡܝ ܝܠܗ ܐܢܝ. ܘܡܝ ܟܐ ܥܒܕܝ ܗܘܘ ܐܢ ܩܝܣܐ ܡܢ ܕܐܝܟܐ ܗܘܐ، ܡܘܕܝ ܐܝܠܢܐ ܗܘܐ، ܝܥܢܝ. ܗܪ ܩܝܣܐ ܝܗܘܐ ܕܓܘܙܐ مثلا، ܗܘܢ ܕܩܝܪܐ. ܗܘܢ ܕܩܝܪܐ ܐܢܝ ܡܢܕܝܢ̈ܐ، ܘܕܐܟܝ ܙܝ ܗܘܘ ܐܢܫ̈ܐ ܠܒܪܝܐ، ܕܐܟܝ ܚܠܒܝ ܗܘܘ ܥܪ̈ܒܐ، ܕܐܟܝ ܥܒܕܝ ܗܘܘ ܡܫܟܐ ܐܢܝ ܓܘܕܐ، ܓܕ ܓܘ، ܝܥܢܝ ܩܠܝܐ ܓܘ ܟܐ ܥܒܕܝ ܗܘܘ ܟܪܐ. ܝܥܢܝ ܟܠ ܚܕ ܡܢܕܝ ܗܘܢ ܡܘܦܗܡܐ. ܘܓܒܢ ܗܕܟܐ ܡܢܕܝ، ܝܥܢܝ ܬܕ ܒܢܝ̈ ܡܠܬܝ على طول ܗܘܝ ܗܫܝܪ ܠܐܢܝ ܚܒܪ̈ܢܐ. ܘܐܢܐ ܟܒܝܪܐ ܟܐ ܦܨܚܢ ܐܝܓܗ ܕܡܚܒܪܝ ܠܝ ܐܡܪܝ ܐܝ ܫܡܐ، ܝܥܢܝ ܡܝ ܝܠܗ معنى ܕܐܬ ܚܒܪܐ. ܐܝ ܩܕܡܝܬܐ. ܘܕܬܪܝ مثلا ܗܘܢ ܟܬܝܒܐ ܟܒܝܪܐ ܡܢ ܙܡܪ̈ܝܬܐ ܐܝܬܝ ܕܐܟܝ ܕܐܡܪܝ ܛܠܩ، ܥܡܝ̈ܐ ܝܠܗ ܗܪ ܗܕܟ، ܘܝܠܗ ܙܡܪ̈ܝܬܐ ܕܚܘܒܐ، ܘܝܠܗ ܙܡܪ̈ܝܬܐ ܕfolklore، مثلا ܚܕ ܐܢܫܐ مشهور ܗܘܐ، ܟܐ ܟܬܒܚ ܒܫܡܗ، مثلا. ܟܒܝܪܐ ܙܡܪ̈ܝܬܐ ܥܒܝܕܐ ܒܫܡܐ ܕܡܚܠܘܢܕܘ، ܝܥܢܝ ܠܐ ܒܣ ܐܢܐ، ܝܥܢܝ شعراء ܐܚܪ̈ܢܐ ܙܐ، ܝܥܢܝ ܐܢܝ ܡܩܘܪܐ ܐܚܪ̈ܢܐ. ܘܐܢܝ ܙܡܪ̈ܐ ܚܕ̈ܬܐ ܕܝܢܐ ܦܠܛܐ ܚܘܒܝ ܩܪܝ ܩܐ ܟܠܝܗܝ، ܘܐܢܐ ܟܐ ܦܨܚܢ ܐܝܓܗ ܙܡܪܝ ܠܗ ܙܡܪ̈ܝܬܐ، ܝܥܢܝ ܕܘܙܘܬܐ، ܐܢܐ ܟܒܝܪܐ ܟܐ ܦܨܚܢ، ܘܐܢ ܗܘܢ ܬܝܒܐ ܙܐ ܐܢ ܙܡܪܝ ܠܗ، ܒܘܫ ܟܐ ܦܨܚܢ. ܒܘܫ ܟܐ ܦܨܚܢ ܣܒܒ ܐܘ ܙܡܪܐ ܕܝܠܗ ܡܩܪܘܒܐ ܐܝ ܙܡܪܬܐ ܩܐ ܡܠܬܗ ܕܝܠܗ ܬܝܒܐ ܬܡܐ، ܐܢ ܗܘܝܐ ܙܡܪܬܐ ܝܥܢܝ، أكيد ܐܝ ܙܡܪܬܐ ܗܘܠ ܡܘܚܒܘ ܓܒܝܠܐ ܟܒܝܪܐ ܡܢ ܗܕܟ ܝܠܗ ܡܩܪܘܒܐ ܩܐ جمهور ܘܐܢܐ ܬܝܒܐ ܝܥܢܝ. ܡܚܬܡܠ ܡܘܚܒܐ ܓܘ ܐܫܘܪ، ܣܩܠܗ ܓܘܙܝܦ، ܙܡܝܪܗ ܙܡܪܬܐ ܕܙܝܪܝܢܐ. ܟܒܝܪܐ ܦܨܚ ܠܝ. ܟܒܝܪܐ ܦܨܚ ܠܝ ܝܥܢܝ ܕܩܡ ܙܡܪ. ܗܘ ܒܣܝܡܐ ܪܒܐ. ܗܪ ܗܕܟ ܗܘܢ ܗܘܐ ܠܗ ܙܡܪ̈ܝܬܐ ܩܐ ܙܡܪ̈ܐ ܡܐܟ ܡܪܬܢ ܝܥܩܘܒ. ܡܪܬܢ ܝܥܩܘܒ ܝܠܗ ܚܕ ܙܡܪܐ ܪܒܐ ܡܟܝܟܐ، ܪܒܐ ܚܘܫ ܐܢܫܐ، ܪܒܐ ܕܐܟܝ ܕܝܘܢ ܗܘܐ ܐܢܐ ܒܙܥܘܪܘܬܝ، ܕܐܟܝ ܕܝܘܢ ܗܘܐ ܒܙܥܘܪܘܬܝ، ܗܕܟܐ ܩܡ ܡܕܡܢܝ، ܝܥܢܝ ܗܕܟܐ ܩܡ ܫܒܢܝ ܕܐܟܝ ܕܝܘܢ ܗܘܐ ܐܢܐ ܒܙܥܘܪܘܬܝ. ܡܢ ܗܕܟ ܗܘ ܙܡܪܐ ܟܒܝܪܐ ܓܒܢܝ ܘܡܐ ܩܕ ܗܘܐ ܠܝ ܚܝܠܐ ܒܕ ܝܗܒܢ ܙܡܪ̈ܝܬܐ ܛܠܥ ܘܬܐ ܟܠ طالب ܡܢܝ، ܟܠ طالب ܡܢܝ. ܓܘܪܓ ܡܢܨܘܪ ܗܘܢ ܗܘܐ ܠܗ ܙܡܪ̈ܝܬܐ، ܬܐ ܐܢ ܙܡܪ̈ܐ ܐܚܪ̈ܢܐ، ܝܥܢܝ ܟܒܝܪܐ ܐܝܬ ܚܕ ܐܚܪܢܐ ܫܡܐ ܢܝܢܘܣ ܡܢܨܘܪ ܝܗܘܐ، ܥܡܢܘܐܝܠ ܣܝܡܘܢ ܝܠܗ. ܟܒܝܪܐ ܡܢ ܙܡܪ̈ܐ ܠܐ ܟܬܚܪܢ ܫܡܐ ܚܕܟܡܐ ܓܘܢ̈ܐ. ܘܒܗܝܓܗ ܐܚܪ ܙܡܪܬܐ ܕܗܘܠܝ، ܝܥܢܝ، ܛܠܒ ܠܗ ܚܬܢ ܣܘܥܕ ܐܠܝܣ، ܚܘܒܝ ܩܪܝ ܩܐ ܣܘܥܕ ܐܠܝܣ. ܛܠܒ ܠܗ ܡܢܝ ܚܕ ܙܡܪܬܐ، ܐܡܪܬܐ ܟܠܗ ܗܘܠܘܟ ܪܒܝ، ܐܢܐ ܩܪܝ ܩܐ ܠܝ ܒܠܐ ܚܕ ܙܡܪܬܐ، ܘܙܡܪܚ ܠܗ ܐܢܘ̈ܬܝ. ܐܡܝܪܝ ܕܚܠܬ ܠܚܬܪ حاضر ܝܠܗ، ܝܥܢܝ ܝܘܢ ܟܬܝܒܗ ܘحاضر ܝܠܗ، ܘܫܘܕܪܐ ܠܝ ܩܐܠܗ، ܩܐ ܣܘܥܕ ܘܪܒܐ ܚܕܝ ܠܗ ܒܝܗ، ܗܝܓܗ ܝܘܢ ܒܣܦܪܐ ܐܠܗ ܚܙܝ ܐܝܡܢ ܒܥܒܕܐ ܠܗ ܩܕ ܙܡܪܢ ܡܢܗ. ܚܘܒܝ ܘܐܝܩܪܝ ܩܐ ܣܘܥܕ ܐܠܝܣ. ܝܐ ܣܒܝ ܥܕܢܝ ܡܛܝܠܗ، ܐܣܩܝ ܛܠܒܬܝ ܡܝܠܗ، ܝܗܒܬ ܩܘܠܐ ܓܘ ܚܠܘܠܝ، ܪܩܕ ܒܣܝܦܐ ܘܡܛܠܐ. ܝܐ ܣܒܝ ܥܕܢܝ ܡܛܝܠܗ، ܐܣܩܝ ܛܠܒܬܝ ܡܝܠܗ، ܝܗܒܬ ܩܘܠܐ ܓܘ ܚܠܘܠܝ، ܪܩܕ ܒܣܝܦܐ ܘܡܛܠܐ. ܢܘܓܝ ܝܠܗ ܡܚܫܒܐ، ܩܘܠܝ ܝܠܗ ܡܢ ܒܣܪܒܐ، ܠܐ ܩܠܝܠܐ ܡܨܢ ܩܝܡܢ ܘܝܢ ܚܒܒܐ ܣܒܐ، ܠܐ ܩܠܝܠܐ ܡܨܢ ܩܝܡܢ ܐܢܐ ܝܘܢ ܓܢܢ ܣܒܐ. ܗܡܢܝܬܘܢ ܠܝ ܐܢܐ ܠܐ ܝܘܢ ܦܘܫܡܢܐ ܟܘ ܓܗܐ ܕܝܘܢ ܥܒܝܪܐ ܓܘ ܚܩܠܐ ܕܙܡܪܐ. ܝܥܢܝ ܚܩܠܐ ܕܙܡܪܐ ܝܠܗ ܟܒܝܪܐ ܒܣܝܡܐ. ܝܠܗ، ܝܥܢܝ ܐܝܓܗ ܕܝܣܩܢ stage ܘܚܙܢ جمهور ܩܡܝ، ܝܥܢܝ ܟܒܝܪܐ ܟܦܨܚܢ. ܘܒܣ ܐܓܪܬܝ ܩܐ ܟܠܝܗܝ ܙܡܪ̈ܐ ܕܝܢܐ ܦܠܛܐ ܚܕ̈ܬܐ، ܐܢ ܒܥܝ ܗܝܪܬܐ ܡܢܝ ܐܢܐ ܝܘܢ حاضر. ܐܓܪܬܝ ܩܐ ܟܠܘܟܘܢ ܙܡܪ̈ܐ ܕܝܬܘܢ ܦܠܛܐ ܚܕ̈ܬܐ، ܟܬܘܒܘܢ ܥܒܘܕܘ ܙܡܪ̈ܝܬܐ، ܣܒܒ، ܡܢ ܣܒܒ ܐܝܓܗ ܕܥܒܕܝܬܘܢ ܙܡܪ̈ܝܬܐ ܚܕ̈ܬܐ ܘܡܩܪܒܝܬܘܢ ܠܗ ܩܐ جمهور ܕܝܘܟܘܢ، ܝܥܢܝ ܩܐ ܥܡܐ ܕܝܘܟܘܢ، ܐܝܐ ܝܠܗ ܚܕ ܐܓܪܬܐ، ܝܠܗ ܚܕ رسالة، ܝܠܗ ܚܕ ܡܕܪܫܬܐ ܩܕ ܠܫܢܢ ܣܘܪܬ ܐܒܕ ܕܠܐ ܬܠܩ، ܕܠܐ ܡܣܟܪ، ܕܠܐ ضايع. ܘܐܢ ܒܐܡܪܐ ܟܠܗ ܕܐܢܝ ܠܫܢ̈ܐ ܬܕ، ܐܢܝ لهجة ܬܕ ܟܠܘܟܘܢ ܦܗܡܝܬܘܢ ܠܗ. ܣܒܒ ܐܚܢܝ ܐܗܐ ܠܫܢܢ ܝܠܗ ܠܫܢܐ ܒܘܫ ܥܬܝܩܐ، ܐܝܒܝ ܐܡܪܢ ܒܘܫ ܥܬܝܩܐ ܝܠܗ ܡܢ ܟܠ ܠܫܢ̈ܐ ܕܕܘܢܝܐ. ܦܐ ܐܓܪܬܝ ܛܠܘܟܘܢ ܝܐ ܙܡܪ̈ܐ، ܝܥܢܝ ܗܡܫܐ ܥܒܕܘܬܘܢ ܙܡܪ̈ܝܬܐ ܚܕ̈ܬܐ ܒܟܠ لهجة. ܠܐ تفاوت، ܝܥܢܝ ܠܐ ܗܘܐ تفاوت، ܠܐ ܗܘܐ. ܘܕܬܪܝ ܟܛܠܒܢ ܡܢ ܥܡܢ ܟܠܗ ܬܕ ܗܝܪ، ܝܥܢܝ ܬܕ مشجع ܙܡܪ̈ܐ ܕܝܢ ܕܝܢܐ ܦܠܛܐ، ܡܨܝ ܙܒܢܝ ܠܗ CD ܕܝܗ، ܠܐ ܥܒܕܘܬܘܢ copy ܐܠܝܗܝ، ܫܡܥܘ ܐܠܝܗܝ، ܫܡܥܘ ܐܠܝܗܝ ܪܢܕܐ ܘܝܕܥܘ ܚܒܪ̈ܢܐ ܡܝܢܐ، ܡܚܕܝ ܓܗ ܕܫܡܥܘܬܘܢ عربي. عربي ܟܠ ܙܡܪ̈ܝܬܐ عربي ܟܝܕܥܘܬܘܢ ܠܗ. ܒܣ ܚܕ ܙܡܪܬܐ ܣܘܪܬ ܠܐ ܟܝܕܥܘܬܘܢ ܡܢ ܒܘܟܘܢ. ܐܝܬ ܚܕܟܡܐ ܐܝܓܗ ܕܗܘܢ ܒܙܡܪܐ ܐܢܐ ܠܒܝܡܐ، ܚܙܢ ܣܦܝܬܐ ܟܐ ܒܓܘܓܐ ܡܢܗ ܡܢܝ. ܗܘܝ ܒܣܝܡ̈ܐ ܐܢܝ. ܒܣ ܐܢܐ ܒܛܠܒܢ ܡܢ ܟܠ ܥܡܐ، ܝܥܢܝ ܬܕ ܐܝ رسالة ܗܘܝܐ ܛܠܘܟܘܢ ܬܕ ܡܨܘܬܘܢ ܗܝܪܘܬܘܢ ܟܠܝܗܝ ܙܡܪ̈ܐ ܒܠܫܢܐ ܕܣܘܪܬ. ܘܡܐ ܐܓܪܬܐ ܐܚܪܢܐ ܝܗܒܢܘܟܘܢ ܙܡܪ̈ܐ، ܠܐ ܡܢܫܘܬܘܢ، ܥܒܕܘܬܘܢ، ܟܟܚܘܬܘܢ، ܡܐܟ ܕܝܘܢ ܟܟܝܚܐ ܐܢܐ، ܘܐܢ ܙܡܪ̈ܐ ܕܝܠܗ ܒܘܫ ܪܒܐ ܡܢܝ. ܐܢܝ ܗܘܠܗ ܟܟܝܚܐ ܒܘܫ ܪܒܐ ܡܢܝ، ܘܒܘܫ ܟܒܝܪܐ ܡܢܝ. So ܐܚܬܘܬܘܢ ܟܟܘܚܘܢ ܩܡ ܓܢܘܟܘܢ، ܫܩܘܠܘ ܠܘܟܘܢ ܙܡܪ̈ܝܬܐ، ܘܐܘ ܕܒܥܐ ܗܝܪܬܐ ܡܢܝ، ܐܢܐ ܝܘܢ ܗܙܪ. ܗܘ ܡܢܕܝ ܐܚܪܝܐ، ܒܛܥܢܐ ܡܢܬܐ ܡܢܕܪܫ ܡܢ صفحة ܕܥܢܟܒܐ Today، ܕܐܕܝܘܡ ܥܒܕ ܠܗ ܐܗܐ ܬܦܩܬܐ ܡܢܝ، ܕܡܓܕ ܪܒܐ ܚܕܝ ܠܝ، ܘܟܠ ܗܘ ܝܥܢܝ ܬܦܩܬܐ ܡܢܝ ܐܢܐ، ܝܥܢܝ ܓܘ ܕܐܝܐ ܐܬܝܬܝ ܕܐܬܐ ܠܝ، ܐܢܝ ܬܠܬܐ ܬܦܩܝܬ̈ܐ ܥܒܕ ܠܝ، ܓܘ ܕܐܝܐ ܐܬܝܬܝ ܐܬܐ ܠܝ. ܘܒܚܝܪܐ ܕܡܪܝܐ ܐܝܡܢ ܕܐܬܢ ܓܝ ܬܦܩܝܬ̈ܐ ܗܘܝ ܘܡܢܕܝ ܚܕܬܐ ܕܗܘܝ ܡܩܪܒܢ ܠܗ ܩܐ ܒܢܝ̈ ܥܡܐ. ܘܗܪ ܗܕܟ ܛܠܒܢ ܡܢ ܐܠܗܐ ܕܫܪܐ ܫܝܢܐ ܘܫܠܡܐ ܓܘ ܐܬܪܢ ܩܕܡܝܐ ܘܚܪܬܐ ܓܘ ܟܠܗ ܕܘܢܝܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܘܦܘܫܘܢ. ܝܐ ܣܒܝ ܥܕܢܝ ܡܛܝܠܐ، ܐܣܩܝ ܛܠܒܬܝ ܡܝܠܐ، ܝܗܒܬ ܩܘܠܐ ܓܘ ܚܠܘܠܝ، ܪܩܕܬ ܒܣܝܦܐ ܘܡܛܠܐ. ܝܐ ܣܒܝ ܥܕܢܝ ܡܛܝܠܐ، ܐܣܩܝ ܛܠܒܬܝ ܡܝܠܐ، ܝܗܒܬ ܩܘܠܐ ܓܘ ܚܠܘܠܝ، ܪܩܕܬ ܒܣܝܦܐ ܘܡܛܠܐ. ܢܘܓܝ ܝܠܝܢ ܒܚܫܒܐ، ܩܘܠܝ ܠܐ ܝܘܢ ܒܣܪܒܐ. ܢܘܓܝ ܝܠܝܢ ܒܚܫܒܐ، ܩܘܠܝ ܠܐ ܝܘܢ ܒܣܪܒܐ. ܠܩܠܝܠܐ ܡܨܢ ܩܝܡܢ ܘܝܢ ܚܒܐ ܒܣܒܐ. ܠܩܠܝܠܐ ܡܨܢ ܩܝܡܢ ܘܝܢ ܚܒܐ ܒܣܒܐ. ܠܩܠܝܠܐ ܡܨܢ ܩܝܡܢ ܘܝܢ ܚܒܐ ܒܣܒܐ. ܝܐ ܣܒܝ ܩܘܠܐ ܩܠܬܘܟ، ܣܝܦܐ ܕܩܠܐ ܒܐܝܕܬܘܟ، ܗܡܘܢܐ ܝܘܢ ܡܨܬ ܪܩܕܬ، ܐܦܢ ܝܘܬ ܣܝܒܘܬܘܟ. ܝܐ ܣܒܝ ܩܘܠܐ ܩܠܬܘܟ، ܣܝܦܐ ܕܩܠܐ ܒܐܝܕܬܘܟ، ܗܡܘܢܐ ܝܘܢ ܡܨܬ ܪܩܕܬ، ܐܦܢ ܝܘܬ ܣܝܒܘܬܘܟ. ܢܘܓܝ ܗܕܟܐ ܠܐ ܝܠܗ، ܒܪ̈ܟܟܝ ܠܝܬ ܠܗܘܢ ܚܝܠܐ. ܢܘܓܝ ܗܕܟܐ ܠܐ ܝܠܗ، ܒܪ̈ܟܟܝ ܠܝܬ ܠܗܘܢ ܚܝܠܐ. ܠܐ ܡܨܢ ܟܠܢ ܠܩܠܬܝ، ܣܝܒܘܬܐ ܠܓܪܡܝ ܡܚܝܠܐ. ܠܐ ܡܨܢ ܟܠܢ ܠܩܠܬܝ، ܣܝܒܘܬܐ ܠܓܪܡܝ ܡܚܝܠܐ. ܠܐ ܡܨܢ ܟܠܢ ܠܩܠܬܝ، ܣܝܒܘܬܐ ܠܓܪܡܝ ܡܚܝܠܐ. ܝܐ ܣܒܝ ܓܢܗܝ ܠܐ ܝܠܗ، ܒܪ̈ܟܟܝ ܩܛܝܥ ܠܗܘܢ ܚܝܠܐ. ܣܝܒܘܬܐ ܠܓܪܡܘܟ ܓܠܕܐ، ܡܚܓܝܢܐ ܘܡܛܝܠܐ. ܝܐ ܣܒܝ ܓܢܗܝ ܠܐ ܝܠܗ، ܒܪ̈ܟܟܝ ܩܛܝܥ ܠܗܘܢ ܚܝܠܐ. ܣܝܒܘܬܐ ܠܓܪܡܘܟ ܓܠܕܐ، ܡܚܓܝܢܐ ܘܡܛܝܠܐ. ܝܐ ܡܪܝ ܫܒܘܩ ܠܝ ܕܩܝܡܢ، ܩܐ ܚܪܘܦܐ ܦܪܩܕܢ. ܝܐ ܡܪܝ ܫܒܘܩ ܠܝ ܕܩܝܡܢ، ܩܐ ܚܪܘܦܐ ܦܪܩܕܢ. ܐܚܟܝ ܩܘܠܝ ܬܡܡܢ، ܚܪܬܐ ܚܘܫ ܢܦܠܢ ܘܡܝܬܢ. ܐܚܟܝ ܩܘܠܝ ܬܡܡܢ، ܚܪܬܐ ܚܘܫ ܢܦܠܢ ܘܡܝܬܢ. ܚܠܘܠܐ ܕܢܘܓܝ ܚܕܢ، ܚܪܬܐ ܚܘܫ ܢܦܠܢ ܘܡܝܬܢ. ܝܐ ܣܒܝ ܐܢ ܠܐ ܪܩܕܬ، ܡܪܝ ܡܘ ܡܨܬ ܥܒܕܬ؟ ܠܩܠܬܘܟ ܠܐ ܡܨܬ ܩܝܡܬ، ܒܠܟܐ ܕܚܕ ܒܢܕܐ ܙܡܪܬ. ܝܐ ܣܒܝ ܐܢ ܠܐ ܪܩܕܬ، ܡܪܝ ܡܘ ܡܨܬ ܥܒܕܬ؟ ܠܩܠܬܘܟ ܠܐ ܡܨܕܩܢܝ، ܒܠܟܐ ܕܚܕ ܒܢܕܐ ܙܡܪܝ. ܢܘܓܝܠܐ ܕܒܝܕܥܝܐ، ܠܒܝ ܕܐܟܝ ܠܡܚܝܐ. ܢܘܓܝܠܐ ܕܒܝܕܥܝܐ، ܠܒܝ ܕܐܟܝ ܠܡܚܝܐ. ܙܡܪܢ ܘܪܩܕܢ ܓܘ ܚܠܘܢܘܟ، ܐܝܢܐ ܠܐ ܝܘܢ ܒܡܨܝܐ. ܙܡܪܢ ܘܪܩܕܢ ܓܘ ܚܠܘܢܘܟ، ܐܝܢܐ ܠܐ ܝܘܢ ܒܡܨܝܐ. ܙܡܪܢ ܘܪܩܕܢ ܓܘ ܚܠܘܢܘܟ، ܐܝܢܐ ܠܐ ܝܘܢ ܒܡܨܝܐ. ܝܐ ܣܒܝ ܕܝܘܢ ܣܒܝ، ܣܛܝܢܝ ܚܕ ܒܢܕܐ ܪܘܝ، ܫܡܥܢ ܩܠܘܟ ܒܣܝܡܐ، ܚܕܝ ܕܘܣܬܝ ܘܐܘܦ ܫܒܒܝ. ܝܐ ܣܒܝ ܕܝܘܢ ܣܒܝ، ܣܛܝܢܝ ܚܕ ܒܢܕܐ ܪܘܝ، ܫܡܥܢ ܩܠܘܟ ܒܣܝܡܐ، ܚܕܝ ܕܘܣܬܝ ܘܐܘܦ ܫܒܒܝ. ܢܘܓܝ ܘܒܩܠܐ ܠܝܬܐ، ܦܝܫܐ ܩܕ ܢܘܐ ܙܡܪܐ. ܢܘܓܝ ܘܒܩܠܐ ܠܝܬܐ، ܦܝܫܐ ܩܕ ܢܘܐ ܙܡܪܐ. ܒܚܛܪܢܐ ܚܕ ܒܢܕܐ ܒܐܡܪܢ، ܐܚܟܝ ܚܒܪܘܟ ܠܐ ܫܡܛܢ. ܒܚܛܪܢܐ ܚܕ ܒܢܕܐ ܒܙܡܪܢ، ܐܚܟܝ ܚܒܪܘܟ ܠܐ ܫܡܛܢ. ܒܚܛܪܢܐ ܚܕ ܒܢܕܐ ܒܙܡܪܢ، ܐܚܟܝ ܚܒܪܘܟ ܠܐ ܫܡܛܢ. ܚܝܠܐ ܕܡܪܝܐ.